ຂ່າວ ລຸ່ມຕະຫຼາດຫຼັກເມືອງເມືອງໄທ ປືນເຜົາເຮົາຈອມພອງຫຼົງຈຶ່ງໄທ ກຶດລືກັນ ວັນທີ 1 7 ເດືອນ ປີ 2025 ຍາມກາງເນົາ 9 ໂມງເຄິ່ງ ເຂົ້າຍາມເມືອງໄທ ລຸ່ມຕະຫຼາດຫຼັກເມືອງເມືອງໄທ ປືນເຜົາເຮົາຈອມພອງຫຼົງຈຶ່ງໄທ ນາງສາວແພທອງທານ ຊິນນະວັດ ກຶດລືກັນເປັນຈອມພອງຫຼົງ ວ່າໃນ. ອີງເໜີຈອມພອງຫຼົງຈຶ່ງໄທ ນາງສາວແພທອງທານ ຊິນນະວັດ ສືບຟົງລັດຕໍ່ຈອມພອງຫຼົງເມືອງກຳໂບເດຍ ຮຸນເຊນ ເມື່ອວັນທີ 17 6 ເດືອນ ປີ 2025 ມານັ່ງລັດເຊນເນ ຕັບຊຶກໄທ ຜູ້ກວນຊຶກພາກ 2 ມານັ່ງລັດເມືອງເຕຍອມປັນກຳໂບເດຍ ກູລອງ ຕາເຮົາອຳເປັນປັນຫາສອງຈຶ່ງເມືອງເຈັມເຈີນາຍ ວ່າໃນ. ລອງໃນຄົນເມືອງໄທອຳພ້ອມຈອມ ຫັນເຖິງວ່າມານັ່ງລັດຄວາມຕຸ້ມຕື້ໜ້າຕາເຈີຈັດໃນເສ ໃນກາງເຈົ້າສັນຄັດມານັ່ງ ເຮົາມານັ່ງຖອນໂຕອອກ. ລອງໃນຝ່າຍຕັ້ງພ້ອງແຕນສະພາເໜີ 36 ກໍກໍ ຕັ້ງລິກຈູລຸ່ມຕຣາເປິງປຶງຫຼັກເມືອງ. ລອງໃນມານັ່ງປົນແປນເປິງຕື້ກຳຈອມພອງຫຼົງ ແລະເຮົາລຸ່ມຕຣາທັດຖອງຕັ້ງຜິດມານັ່ງ ວ່າໃນໄວ້. ລອງໃນຢູ່ຝ່າຍລຸ່ມຕຣາຍອມຮັບຂໍ້ຍິນຍອມຂອງແຕນສະພາເໜີເສ ເດທັດຖອງຄືນ. ພ້ອມໃນເນົາໂຈລຸ່ມຕຣາໄປແຕບຕັດຕຣານາຍ ສັ່ງເຮົານາງສາວແພທອງທານ ຊິນນະວັດ ກຶດລືກັນເປັນຈອມພອງຫຼົງໄທໄວ້ໂຈເຂົາ. ເວກາໜ້າທີ່ພອງຫຼົງຝ່າຍພິງແງ ອັນມານັ່ງຮັບໄວ້ນັ້ນແຕ່ ສືບເຮັດຈຳໜ້າທີ່ປຸນພອນກວ່າໄລຢູ່ ວ່າໃນ. ນາງສາວແພທອງທານ ຊິນນະວັດ ນາຍເປັນລູກຍິງຈອມພອງຫຼົງເກົ່າ ທັກສິນ ຊິນນະວັດ ມານັ່ງນາຍເປັນຈອມພອງຫຼົງຈຶ່ງໄທ ກໍທົນ 31 ຂອງເມືອງຈຶ່ງໄທໃນຍາວ. ອອກຂ່າວຂໍ້ມູນຂ່າວຫົວໃນກໍຂ່າວ ແລະອີງເອົາມາທີ່ຈຸ້ມຂ່າວຜູ້ໃດຮອກແຕ້ມຕັ້ງໄວ້ມີໜັງໃນຂ່າວ.